ಓಂ ಶ್ರೀ ಗುರುಭ್ಯೋ ನಮಃ. ಹರಿ ಓಂ. ಓಂ ಶ್ರೀ ಲಕ್ಷ್ಮೀನಾರಾಯಣಾಭ್ಯಾಂ ಉಮಾಮಹೇಶ್ವರಾಭ್ಯಾಂ ನಮಃ. ವಾಣೀ ಹಿರಣ್ಯಗರ್ಭಾಭ್ಯಾಂ ಶುಚೀಪುರಂದರಾಭ್ಯಾಂ ಇಂದ್ರಾದಶದಿಕ್ಪಾಲಕದೇವತಾಭ್ಯಂ ಗ್ರಾಮದೇವತಾಭ್ಯಂ ಕುಲದೇವತಾಭ್ಯಂ ಕ್ಷೇತ್ರಾಧಿಷ್ಠಾನದೇವತಾಭ್ಯ ನಮಃ. ಮಾತಾಪಿತೃಭ್ಯಾಂ ನಮೋ ನಮಃ. ಓಂ ಉತ್ತಿಷ್ಠಂತು ಭೂತಪಿಶಾಚಾಃ ಏತೆ ಬಿಂಬಾರಕಾಃ ಏತೇಷಾಂ ಅವಿರೋಧೇನ ಪೂಜಾ ಕರ್ಮ ಸಮಾರಭೆ ಪ್ರಾಣಾಯಾಮೇ ವಿನಿಯೋಗ. ಓಂ ಭೂಃ ಓಂ ಭುವಃ ಓಂ ಸುವಃ ಓಂ ಮಹಃ ಓಂ ಜನಃ ಓಂ ತಪಃ ಓಂ ಸತ್ಯಂ ಓಂ ತತ್ಸವಿತುರ್ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನ ಪ್ರಚೋದಯಾತ್. ಓಮಾಪೋ ಜ್ಯೋತಿರಸೋऽಮೃतं ಬ್ರಹ್ಮ ಭೂರ್ಭುವಸ್ವರೋಂ. ಶುಭಾಭ್ಯಾಂ ಶುಭೇ ಶೋಭನೆ ಮುಹೂರ್ತೆ ಶ್ರೀ ಮಹಾವಿಷ್ಣು ಆಗ್ನೇಯಾಂ ಪ್ರವರ್ಧಮಾನಸ್ಯ ಆದ್ಯ ಬ್ರಹ್ಮಣಃ ದ್ವಿತೀಯಪರಾರ್ಧೆ ಶ್ವೇತವರಾಹಕಲ್ಪೆ ವೈವಸ್ವತ ಮನ್ವಂತರೆ ಕಲಿಯುಗೆ ಪ್ರಥಮಪಾದೆ ಜಂಬೂದ್ವೀಪೆ ಭಾರತವರ್ಷೆ ಭರತಖಂಡೇ ಮೇರೋಃ ದಕ್ಷಿಣದಿಗ್ಭಾಗೆ ಶ್ರೀಶೈಲಸ್ಯ ಆಗ್ನೇಯಪ್ರದೇಶೆ ಕೃಷ್ಣಾಕಾವೇರ್ಯೋಃ ಮಧ್ಯದೇಶೆ ಶ್ರೀ ವನದುರ್ಗಾ ಭವಾನಿ ದೇವತಾ ಸನ್ನಿಧौ अस्मिन् ವ್ಯವಹಾರಿಕ ಚಾಂದ್ರಮಾನೇನ ಪ್ರಭವಾದಿಶಿಷ್ಟ मध्ये ಶ್ರೀ ವಿಶ್ವಾವಸೂನಾಮ ಸಂವತ್ಸರೆ ದಕ್ಷಿಣಾಯನೆ ಶರದೃತು ಆಶ್ವಯುಜಮಾಸೆ ಶುಕ್ಲಪಕ್ಷೆ ನವಮ್ಯಾಂ ತಿಥौ ವಾಸರಃ ವಾಸರೋऽಸ್ತು ಬುಧವಾಸರಯುಕ್ತಾಯಾಂ ಶುಭನಕ್ಷತ್ರೆ ಶುಭಯೋಗ ಶುಭಕರಣ ಏವಂ ಗುಣವಿಶೇಷೇಣ ವಿಶಿಷ್ಟಾಯಾಂ ಅಸ್ಯಾಂ ಶುಭತಿಥौ ಅಸ್ಯ ಯಜಮಾನಿನೀಂ ಪಾಲೇಟ್ಲಗೋತ್ರೋದ್ಭವೀಂ ಭಾಗ್ಯಲಕ್ಷ್ಮೀ ನಾಮ್ನೀಂ ಅಸ್ಯ ಪುತ್ರಕಃ ಪಾಲೇಟ್ಲಗೋತ್ರೋದ್ಭವಸ್ಯ ಮಹೇಶ್ ನಾಯ್ಡು ನಾಮಧೇಯಸ್ಯ ಸೌಜನ್ಯ ನಾಮ್ನೀಂ ಕಾರ್ತಿಕೇಯ ನಾಮಧೇಯಸ್ಯ ಭ್ರಮರಾ ನಾಮ್ನೀಂ ರಾಜೇಂದ್ರ ಪ್ರಸಾದ್ ನಾಮಧೇಯಸ್ಯ ಸೌಮ್ಯ ನಾಮ್ನೀಂ ಶ್ರೀ ನಾಮಧೇಯಸ್ಯ ಅಭಿನಂದನಾ ನಾಮ್ನೀಂ ತಾಳ್ಳೂರು ಗೋತ್ರೋದ್ಭವಸ್ಯ ನಾಗಭೂಷಣ್ ನಾಯ್ಡು ನಾಮಧೇಯಸ್ಯ ನೇರಜಾ ನಾಮ್ನೀಂ ರಾಘವಿ ನಾಮ್ನೀಂ ಅನ್ವಿತಾ ನಾಮ್ನೀಂ ಗಂಡ್ಲೂರು ಗೋತ್ರೋದ್ಭವಸ್ಯ ರಾಮಾನಾಯ್ಡು ನಾಮಧೇಯಸ್ಯ ಇಂದಿರಾ ನಾಮ್ನೀಂ ಸಕುಟುಂಬಸ್ಯ ಸಬಾಂಧವಸ್ಯ ಕ್ಷೇಮಸ್ಥೈರ್ಯ ವೀರ್ಯವಿಜಯಾಭಯಾರಾರೋಗ್ಯ ಐಶ್ವರ್ಯಾಭಿವೃದ್ಧ್ಯರ್ಥಂ ಧರ್ಮಾರ್ಥಕಾಮ್ಯಂ ಮೋಕ್ಷಚತುರ್ವಿಧ ಫಲಪುರುಷಾರ್ಥಸಿದ್ಧ್ಯರ್ಥಂ ಶ್ರೀ ವನದುರ್ಗಾ ಭವಾನಿ ದೇವತಾಯಾಃ ಅನುಗ್ರಹ ಕೃಪಾಕಟಾಕ್ಷಸಿದ್ಧ್ಯರ್ಥಂ ಶರನ್ನವರಾತ್ರಕಾಲೇ ನವಮಿ ತಿಥೆ ಆಚಾರ್ಯಮುಖೇನ ಮಹಿಷಾಸುರಮರ್ದಿನಿ ಸ್ತೋತ್ರಮಃ ಪಠನಮಹಂ ಕರಿಷ್ಯೆ. ಓಂ ಐಗಿರಿನಂದಿನಿ ನಂದಿತಮೇದಿನಿ ವಿಶ್ವವಿನೋದಿನಿ ನಂದಿನುತೆ ಗಿರಿವರವಿಂಧ್ಯಶಿರೋದಿನಿ ವಾಸಿನಿ ವಿಷ್ಣುವಿಲಾಸಿನಿ ಜಿಷ್ಣುನುತೆ ಭಗವತಿ ಹೇಷಿತಿಕಂಠಕುಟುಂಬಿನಿ ಭೂರಿ ಕುಟುಂಬಿನಿ ಭೂರಿ ಕೃತೆ ಜಯ ಜಯ ಹೇ ಮಹಿಷಾಸುರಮರ್ದಿನಿ.